ଆଜ୍ଞାମାନେ ନମସ୍କାର। ହେଲା ଦଳପାଟିର ଦଣ୍ଡ କୁଇନ୍, ଦଣ୍ଡ ଜ୍ୟୋତି ରାଧା ସମ୍ପୂର୍ଣ୍ଣା କହୁଛେଁ। ଆପଣମାନେ ତ ମତେ କମ୍ ହିସାବେ ଜାନିଥିବେ। ମୁଇଁ ଆପଣମାନଙ୍କନୁ ବେଶୀ ଛୋଟ୍ କଳାକାରଟେ, ବଡ଼ କଳାକାର ବୋଲି ମୁଇଁ ଦେଖେଇ ବି ନାଇଁ ହୁଏ। ଆଉ ଯେ କି ମୋର୍ ବାଣୀ, ଯେ କି ମୋର୍ ଅଧା ଗୀତ୍ ଘିଚି ପାରୁଥିଲା, ସେ 2 ବର୍ଷ ମୋର୍ ପାଟିକେ ନାଇଁ ଆସୁଥାଏ। ଏଇଟା ଆସିକରି 10ଟା 12ଟା ଷ୍ଟେଜ୍ ନାଚି ସାରଲାନ ମୋର୍ ପାଟିକେ ଆସିକରି। ଆଉ ଆସିଛେ ମୋର୍ ପାଟିକେ ଆସିକରି ଫେର୍ ଡବଲ ସେ କେତେ ଖୁସି ଲାଗୁଛେ ଯେ ଆପଣମାନେ ତାର୍ଟୁନୁ ଦି ପଦ୍ ଶୁଣ। ଆଜ୍ଞାମାନେ ନମସ୍କାର। ମୁଇଁ ମା ତାରିଣୀ ଖୁସବୁଁ ମହିଳା ଦଣ୍ଡପାଟିର ବାଡ଼ି ଅଭିନୟ କରସି, ମୋର୍ ନାଁ କଳ୍ପନା ବାଗ। ଆପଣମାନେ ତ ଜାନିଛନ୍, ମୁଇଁ 2-3 ବରଷ ହେଲା ନାଇଁ ଆସୁଥାଇ, ପ୍ରୋଗ୍ରାମ ମଝିରେ ମୁଇଁ ବନ୍ଦ କରି ନେଇଥିନି। ଆଉ କୌଣସି ପାର୍ଟିକେ ବି ମୁଇଁ ନାଇଁ ଯାଇ ପ୍ରୋଗ୍ରାମ। ଇ ପାର୍ଟି ଥି ନାଁ କମେଇଛେଁ, ଆଉ ଫେର୍ ଇ ପାର୍ଟିକେ ଆଇଛେଁ। ମୋର୍ ସବର ମା ସାଙ୍ଗେ ଫେର୍ ପ୍ରୋଗ୍ରାମ କରବାର୍ ଲାଗି ମତେ ଭଲ୍ ଲାଗଲା। ଆଗଲି ବି କରୁଥିନି, ଆଉ ଆଗକେ ବି କରମି ବୋଲିକରି ଭାବିଛେଁ। ଆଉ ତାକର୍ ନିକେ ଆସିକରି ଫେର୍ ମତେ ବହୁତ ଖୁସି ଲାଗଲା। କାଁ କରି ବୋଲେ ମୁଇଁ ତାକର୍ନୁ ହିଁ ନାଁ କମେଇଥିନି, ଆଉ ତାକର୍ ପାର୍ଟିକେ ଫେର୍ ଆଇଲି। ତ ଆପଣମାନେ ସପୋର୍ଟ କରୁନ୍ ହେନ୍ତା, ଯେନ୍ତା ଆଗଲିନୁ ଦେଖୁଥିଲେ ହେନ୍ତା ଦେଖୁନ୍, ପ୍ରୋଗ୍ରାମ ମାନେ କାଟୁନ୍। ଆଗକେ ଆହୁରି ଭଲ୍ ଲାଗ୍ବା, ନୂଆ ନୂଆ ଶାସ୍ତ୍ର ଆହୁରି ଆସୁଛେ, ତ ଆଗକେ ଆହୁରି ଭଲ୍ ଲାଗ୍ବା। ଆମେ ଫେର୍ ରାଧା ବାଣୀ ଗୁଟେ ହେଲୁନ, ତ ଆପଣମାନକେ ବହୁତ ଖୁସି ଲାଗ୍ବା। ଆଜ୍ଞା, ନମସ୍କାର। ଏଇଟା ମୋର୍ ଧୋତି ଟିକେ। ଆପଣମାନେ, ସେ କେତେ ଖୁସି ଲାଗୁଛେ ତାହାକେ, ମୋର୍ ବାଣୀ ଟୁକେଲ୍ ଆସିଛେ ଯେ, ସେ ତାର୍ ଟୁଣେ ଦୁଇ ପଦ୍ କହେବା। ଦର୍ଶକ ବନ୍ଧୁ ନମସ୍କାର। 2026ରେ ସବେ ଆପଣମାନେ ନୂଆ ବର୍ଷ ହେଲା ବୋଲି ଭଲ୍ ଥିବେ ବୋଲି ଆଶା ବିଶ୍ୱାସ। ଆଜି ଏଇଥିନୁ ଜଡ଼ାଗଞ୍ଜାରେ ଥିଲା ଆମର ମନ୍ଦିର ପ୍ରତିଷ୍ଠା ଉପଲକ୍ଷେ। ଆଉ ମୁଇଁ ଆଉ କାଣା କହେମି, ମୁଇଁ ମା ଖୁସବୁ ମହିଳା ଦଣ୍ଡ ନୃତ୍ୟର ମୁଇଁ ଦୂତୀ କମଲା ତାଣ୍ଡି। ମୋର୍ ମକର ଆସିକରି ଆମକୁ ମାନକେ ବହୁତ ଖୁସି ଲାଗୁଛେ। ପ୍ରୋଗ୍ରାମ ଯେନ୍ତା ଆଘ ଯେନ୍ତା ହଉଥିଲା ଆଜି ବି ହେବା, ଆଗକେ ବି ହେବା ବୋଲି ଆଶା ବିଶ୍ୱାସ। ଦର୍ଶକ ବନ୍ଧୁ, କାଣା କହେମି ମୁଇଁ, ନମସ୍କାର। କୃଷ୍ଣ ଦାଦା କାଣା ଦି ପଦ୍ କହେବେ, ତାର ମୁହଁନୁ ଶୁନୁ। ଆଜ୍ଞାମାନେ ନମସ୍କାର। ମତେ ତ ଆଉ ଟିକେ ଅଧିକା ଖୁସି ଲାଗୁଛେ, ଯେହେତୁ 2 ବରଷ ନାଇଁ ଥାଇ ଆମର କଳ୍ପନା ବାଣୀ, ତାପରେ ଯେତେବେଳେ ମଝିରେ ପଳେଇ ଆସିଛନ୍, ଆମେ ଆହୁରି ଭଲ୍ ହେବା ବୋଲିକରି ଭାବୁଛୁଁ, ଆଗକେ ଆର୍ ଗତି କରମୁ ବୋଲିକରି ଭାବୁଛୁଁ। ଆର୍ କାଣା କହେମି ଆଜ୍ଞା, ମତେ ବହୁତ ଖୁସି ଲାଗୁଛେ। କଳ୍ପନା ବାଣୀ ଯେନ୍ ଆସିଛନ୍, ତାଙ୍କର ମୁହଁରୁ ଗୀତ ଦି ପଦ୍ ଶୁନମା। ଆଜ୍ଞାମାନେ ନମସ୍କାର। ନୂଆ ଗୀତଟେ ଇହାଦେ ମୁଇଁ ଗାଉଛେଁ, ଶିବ ଭଜନଟେ। ତ ମୁଇଁ ଟିକେ ଗାଇକରି ଶୁନେଇଦେମି। ଶିବ ଶଙ୍କର ହୋ, ହୋ, କାଏଁ ଦୁଷେ ଦୁଷି କରି କଲ ପର। ଆହେ ଭୁଲ, ଏ ଶିବ ଶଙ୍କର ହୋ, ହୋ, କାଏଁ ଦୁଷେ ଦୁଷି କରି କଲ ପର। ଇଏ ରେ! ନାଥ ଭୁଲେଶ୍ୱର। କ୍ୟା ବାତ ରେ ମୋର କୁଆଁରୀ! ଆହେ ଭୋଲାନାଥ ଭୁଲେଶ୍ୱର। ଛାଡ଼ି ଦେ। ଗଞ୍ଜେଇ ପିଇ କରି ଭୁଲି ଯିବେ କାଁ ବୋଲୁଛେଁ? ଭୁଲବାଟା ଭୁଲତେ, ସାମାନ ଠିକ ଥିଲେ ନି ଭୁଲ। ଏ ଶିବ ଶଙ୍କର, କାଏ ଦୁଷେ ଦୁଷି କରି କଲ ପର। ଆହେ ଭୋଲାନାଥ ଭୁଲେଶ୍ୱର। କାଏ ଦୁଷେ ଦୁଷି କରି କଲ ପର। ଆହେ ଭୋଲାନାଥ ଭୁଲେଶ୍ୱର। ଆସିଛେଁ ତୁମର ମନ୍ଦିର, ଚଢ଼ାମି ବେଲ ପତର। ଆସିଛେଁ ତୁମର ମନ୍ଦିର, ଚଢ଼ାମି ବେଲ ପତର। ଦେଖା ଦିଅ ପାର୍ବତୀ ବର। ଆହେ ଭୋଲାନାଥ ଭୁଲେଶ୍ୱର। ଆହେ ଭୋଲାନାଥ ଭୁଲେଶ୍ୱର। ଗୋ, ତମେ ନଡ଼ିଆ ଆନିଛ କିନି, ଧୂପକାଠି ଆନିଛ କିନି ବୋଲୁଥିଲ କାଁଜେ ଗୋ? ହଏ, ହଏ। ଏ ପିଟୁଛେ ଚୁଡ଼ା ନଡ଼ିଆ, ଆହେ ଶିବ ବୋଲି, କାଏଁ ଦୋଷେ ଦୋଷୀ କରି ଦେଉଛ ଫାଶୀ। ପିଟୁଛେ ଚୁଡ଼ା ନଡ଼ିଆ, ଆହେ ଶିବ ବୋଲି, କାଏଁ ଦୋଷେ ଦୋଷୀ କରି ଦେଉଛ ଫାଶୀ। ହେ ବାବା ଭୋଳା ଶଙ୍କର, କୈଳାସ କରିଛ ଘର। ହେ ବାବା ଭୋଳା ଶଙ୍କର, କୈଳାସ କରିଛ ଘର। ଦେଖା ଦିଅ ପାର୍ବତୀ ବର। ଆହେ ଭୋଳାନାଥ ଭୁଲେଶ୍ୱର। ଆହେ ଭୋଳାନାଥ ଭୁଲେଶ୍ୱର। ଶିବ ଶଙ୍କର, କାଏଁ ଦୋଷେ ଦୋଷୀ କରି କଲ ପର। ଆହେ ଭୋଳାନାଥ ଭୁଲେଶ୍ୱର। ରହିଛିଆ। 25 କେଜିଆ ଜହର ଡକୁଛୁ କାଁ ଗୋ? କିଏ ଦେଖଲା ଭାଇ? କିଏ କହେଲା ଭେଲ? ଯେ ମାମୁଁ ଗୋ। ବାବା ଶୁନଲେ? ବାବା? ବିଲକୁଲ ନାଇଁ। ବେଲେ ବାବା ବି ନାଇଁ ଶୁନଲେ। ତତେ ଅସ୍କଟ। କାଣା କେ ଶୁନବେ ରେ, ଯେନ୍ସି ଲାଗୁ। ଏ, ବାବା ବି ନାଇଁ କି ମାତା ବି ନାଇଁ। ମାତା ମାନେ ବି କେତେ କେତେ ଘର ଉଡ଼ିଛନ୍ ଦେଖ। ଆର ବାପା ମାନେ ବି କେତେଟା ଉଡ଼ିଛନ୍ ଟିକେ ଦେଖ। ଆମେ ଖୁଡ଼ଖୁଡ଼ିଆ ଅଛୁ, କାଁ କରବୁ? ସାମାନ ଠିକ୍ ନାଇଁ ନ। କାଁ ହେଇଛେ? ସାମାନ ଠିକ୍ ନାଇଁ ନ କି। ତୋର ସାମାନ ଅନିକ ହେଲେ ଛଡ଼େଇ ଯିବା ଦେ। ନାଇଁ, ନାଇଁ, ତୋରଟା ଲେଡ଼ବେଡ଼େ ହେଇଗଲା ନ କିନି। ମୋରଟା କେହି ଲେଡ଼ବେଡ଼ା ରେ ରହିଛେ। ଏନ୍ତା ବତରା ଡାକଲେ ଶୁନବେ କାଁ ରେ? ଯେ ମାମୁଁ ଗୋ, ବୋଲେ ଇଥି ବି ନାଇଁ ଶୁନଲେ। ଏନ୍ତା ଡାକି ଡାକି ସକାଲ ପଛେ ପାଏବା ଗୋ। ଆମର୍ ଡାକ୍ ଆର୍ କେତେବେଲେ ବି ନାଇଁ ଶୁନନ୍ ନ। ମାମୁଁ ଗୋ, ଚାଲି ବସ, ଖରା ହେଲା ବଏଲା। ଯିବ ନ? ମା ଯାଏସି ନ। ସତେ ଯିବ? ସତେ ଗୋ। ବିଦ୍ୟାଳୟ ବଲ। ହଏ ଗୋ। ଶୌଚାଳୟ ବଲ। କହୁଥା। 99ର ବିଷ କିରିଆ, ପର୍ ମା କନିଆ ହେବା, ମୁଇଁ ଯିମି ନ ବଲ। ରେ ଗାଡ଼ସୁଆ, ପର୍ ମାକେ କନିଆ ନି ବଲସନ୍ କେ ବୁହେନ ବଲସନ୍? ମାହେଜି ବଲସି ମୁଇଁ। କାଁ ବଲସ? ମାହେଜି। ମନେ ପଢ଼ିଛୁ। କନ୍ୟା ଅର୍ଥ ତ ଝିଅ। କନିଆକେ ଝିଅ ବଲସନ୍? ହଁ, ହଁ, କନିଆ ବଏଲି କାଁ ରେ? କାଁ ବଏଲ ସେ? କନ୍ୟା ବଏଲି ମୁଇଁ। ଓ, କନ୍ୟା ବଏଲ। କନ୍ୟା ଅର୍ଥ ହଉଛେ ଝିଅ। ମୁଇଁ ଯେ କନିଆ ଅର୍ଥ ଝିଅ କେରେ ବଲସି। ମୁଇଁ ମାହେଜି ବଲସି। ସତେ କେଁ? ଯେ ମାମୁଁ ଗୋ। ମାରବୁ ତ ଡାଇରେକ୍ଟ ସଟ୍ ମାରବୁ। ସତେ କେଁ? ହଁ, ହଁ। ମା ହେଲେ ହଉ, ନାହେଲେ ଥଉ ଗୋ। ଡାଇରେକ୍ଟ କନର ଗୋଲ ଗୋଲି। ମୁଇଁ ଘରକେ ପଲଉଛେଁ ନ ଗୋ। ଯିବ ନା? ଯାଏସି ନ। ସତେ ଯିବ? ସତେ ଗୋ। ସତେ ଯିବ? ଯ ପୁତା, ଟାଟା। Bye bye. I love you. I hate you. I lover lover you. ଆରେ ରହିଛିଆ। କାଁ ସେ ବଲମି? କେନ୍ ଦହି ଖିଆ, ମହି ଖିଆ, ଅମୁଲ ଖିଆ, ଗୁରସ୍ ଖିଆ, ରୁଟି ଖିଆ। ଆଗୋ। ପୁରୀ ଖିଆ। ଏଇ ମନକର୍ ଲେଖେ ପଚାରୁ, କେନ ସେ ଡାକ୍ ଦେସ ଗୋ? ଜବି ଗାଡ଼ି ଯାଉଛେ ମେନ୍ ରୋଡେ। ପଚାରୁ ଜବି ହାତ ନି ମାରଲୁ ବୋଲେ ପୁତା। ହଏ। ହେଟା ପିଟି ଦେବାର ଉଡ଼ି ଦେବା। ହଏ, ତୁଇ ପଚାରୁ ହାତ ମାରବୁ ଯେ ଦେଖବା। ମୋର ବୟସର ହେ ତାର ମିଲର କାଥଲେ ଲଗେଇଥିସି। କାଥିର୍ ଲାଗି? ଲୋକେ ଦେଖବାର୍ ଲାଗି। ସତେ କେଁ? ଯେ ମାମୁଁ ଗୋ, ଇ ଗଲା ବେଲେ କେହେଁ ଡାକ୍ ଦେଲା ବୋଲୁଛେଁ? ଯେ ତମେ କାହିଁ ଆଇଥିଲ? ମୁଇଁ କାହିଁ ଆଇଥିନି? ମାମୁଁ ଗୋ, ଇ ଗାଁର୍ ଗୁଡ଼ିକେ ମୁଇଁ ମହାପୁରୁଷ ସେବା କରି ଆଇଥିନି ଗୋ। ଯେ ବାବା ତମକେ ଫୁଲ ପ୍ରସାଦ ଦେଲେ? ଫୁଲ ବର୍ଷା। ମାମୁଁ ଗୋ, ହେଟା ତ ଦୂରର କଥା ଗୋ, ମତେ ଆଡ଼ ଆଖି ବି ନି ଦେଖଲେ। ଏ ବାବା ମାନେ ଥାଇକିରି ତୁଇ ପ୍ରସାଦ ନି ପାଇଲୁ। ବାବା ମାନେ ଥିଲେ କାଁ କରବୁ, କେରେ ଯାଇଛ ସବେ। ଯେ ହେ ବାବା ନି ହେଲେ କାଁ ହେଲା, ମୁଇଁ ଅଛେ ଇନର ଅରିଜିନାଲ ବାବା। ମା ଗୋ, ତୁଇ କ୍ୟାଁ ବାବା? ଇ ଗୁଡ଼ିର ସେଟା। ସେଟା ବୋଇଲେ? ହିଟା। ଇ ଗୁଡ଼ିର ହିଟା ବୋଇଲେ କାଣା? ଇ ଗୁଡ଼ିର ପୂଜାରୀ। ଯେ ମାମୁଁ ଗୋ। ତୁମେ ଇ ଗୁଡ଼ିର ପୂଜାରୀ? I am ନିଜେ। ଯେ ମାମୁଁ ଗୋ, ଗୁଟେ କଥା, ତୁମେ ଇ ଗୁଡ଼ି ନ କାଁ କରସ? ପୂଜା କରସି। ଆଉ କାଁ କରସ? ଭୋଗ ରାନ୍ଧସି। ଆଉ କାଁ କରସ? ଭୋଗ ବାଢ଼ସି। ଆଉ କାଁ କରସ? ତୋର ଏନ୍ତା ଟୁକେଲ ମାନେ ଯବି ଆଇଲେ, ପାଏନ୍ ଗଡ଼େ ଗଡ଼େ, ପାଏନ୍ ଗଡ଼େ ଗଡ଼େ। ମା, କାଁ ହଉଛ ଗୋ? ଢାଲସି। ଯେ ମାମୁଁ ଗୋ, ଇ ପାଏନ୍ ଢାଲଲେ କାଁ ହେସି ବୋଲୁଛେଁ? ଛୁଆ ପିଲା ହେସି। କାହାକେ? ତୋତେ। ତୋତେ ହୋ ଗଜା ବଇସିଆ। ଏରା ମେନକେ ହେବା କାଁ ରେ? ଓ, କାଁ ନି ହେବା? ବଲ ମୁଜି। ଯେ ମାମୁଁ ଗୋ, କାଁ ବୋଲୁଥିଲ ବୋଲୁଛେଁ? ଏ ମା, ମନ୍ଦିର କେ ଆଇଥିଲ, ଯିବାଟା ଯିବ ବୁଝା। ହଏ ଗୋ। ତମର ନାଁ? ହଁ, ହଁ। ଆର୍ ତମର ହେଟା ଟିକେ କହ ଆର୍। ବୋଲେ ତୁମେ ମୋର୍ ନାଁ କାଁ ପଚରଉଛ? ହଏ ବୁଝା। ହଏ ଗୋ ମା। ମୋର୍ ନାଁ କାଁ କହବାକେ ପଡ଼ବା? ହଁ, ହଁ। ମତେ ଲାଜ ଲାଗ୍ସି ଗୋ। ବେଡ଼ି ଲାଜୁଛେ, ବେଡ଼ି ଲାଜୁଛେ। ବାପା ନାଇଁ ବାବୁ। ବେପେ ନାଇଁ ବୋଲୁ, ସତେ ବାପା ବୋଲମି ମୁଇଁ। ବାପା ନାଇଁ ବାବୁ। ରୋଇଖିଆ। ବେଲେ ମାମୁଁ ଗୋ, ମୋର୍ ନାଁ କାଁ କହିଦେମା? ଏ ମୁଇଁ ଚାଲି ଗଲେ ବାସେ ଅନ୍ତର ମାମୁଁ ଗୋ ମୋର। Darling, I love you. ଆସିଲା ନି ଆବୁରା ତୋର ଥୁକ୍ ଛିତିଲା ଦାଧୁ ହେସି। ଛୁଆ ପିଲା ହେବା। ଚିରେ ଦାଧୁ ହେସି। ଏ ମୋର ବୟସ 16-17 ଢୁଲିଆ ଗୋ ମୋର। ଏ କହିଦେବା କେଁ ରେ? ତାର୍ ଗାଁ ନ ହଲିଆ ରହିଯିମି। ଏ ମୁଇଁ ଚାଲି ଗଲେ ବାସେ ଅନ୍ତର ମାମୁଁ ଗୋ ମୋର। ଇ ମୋର ବୟସ 16-17 ମାମୁଁ ଗୋ ମୋର। ତୋତେ 16 ଯାଇକିରି 17 ହେଲା। ଆର୍ କେତେ ବୋଲତୁର୍ ନାଇଁ ହେଲେ? ମତେ ଇଟା 18 ଚାଲଲା। ମତେ 40 ବରଷ ହେଲାନ। ମହା ହେବା ଯେ। ନାଇଁ, ନାଇଁ, ତୋର ପିନର ମୋର୍ ପିନର ଗୁଟେ ସେ ଲାଗି ପାରବା କି? ମତେ ଲାଗି ନି ଗାଡ଼୍ ମାମୁଁ ଗୋ। ଏ ମୁଇଁ ଚାଲି ଗଲେ ବାସେ ଅନ୍ତର ମାମୁଁ ଗୋ। ମୋର ବୟସ 16-17 ମାମୁଁ ଗୋ ମୋର। ଏ ପୁନା ତ ବନା କୁସର ବନା ମୁଇଁ ହେଉଛେ ତନା ବନା, ପୁନା ତ ବନା କୁସର ବନା ମୁଇଁ ହେଉଛେ ତନା ବନା। ହେନ୍ତା ତ ବନେ ଲାଗ୍ସି ନ। କିଏ ଦେଖଲା ଭାଇ? ମତେ ହେନ୍ତାରା ବନେ ନି ଲାଗ୍ସି ଗୋ। ନାଇଁ, ମତେ ପରେ ବନେ ଲାଗେ ଯେ, ଟିକେ। ଏ ମୁଇଁ ଚାଲି ଗଲେ ବାସେ ଅନ୍ତର ମାମୁଁ ଗୋ ମୋର। ମୋର ବୟସ 16-17 ଚରଣ ଗୋ ମୋର। ଏ ପୁନା ତ ବନା କୁସର ବନା ମୁଇଁ ହେଉଛେ ତନା ବନା। ପୁନା ତ ବନା କୁସର ବନା ମୁଇଁ ହେଉଛେ ତନା ବନା। ହାପର ମାରଲା ନ। ତୁଇ ତ ଜାନିଛେ ମୁଇଁ ପାରେ ତୁଇ ପାରତି ବଦଲି ହୁଏ। ଏ ମୁଇଁ ଚାଲି ଗଲେ ବାସେ ଅନ୍ତର ମାମୁଁ ଗୋ ମୋର। ମୋର ବୟସ 16-17 ଚରଣ ଗୋ ମୋର। ଏ ସାଗଲ ବାବୁ ନନ୍ଦ ଗୋ ମାନି। ହଁ, ହଁ। ସାଗଲ ବାବୁ ନନ୍ଦ ଗୋ ମାନି। ହଏ ଗୋ। ମାନି ବାବୁ ଚୁ। ହଁ, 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 ହଁ। ଇନୁ ଡାଲ ମଉଲ ହେଲା କାନ ପାରିକି ଶୁନ୍। ଶୁନୁଛେଁ, ଶୁନୁଛେଁ, ଶୁନୁଛେଁ। କାନା ବଡ଼ କଲେ। ହଁ, ହଁ। ଢୁଲିଆ ପାଣି ଭେଟ ପଡଲେ। ସତେ କେଁ? ତୁ ହେ ଯିମା ଗୁଡ଼ି। ଯଉତା। ବେଲ ଗଲା ନ ବୁଡ଼ି। ହଏ ଗୋ। ପାଏନ୍ ଗଡ଼େ ଢଲାମା। ହଁ, ହଁ। ବାବୁ ହେ। ଏ ତିଖା ମା ପରସା। ଏ ରେ। ଲହର ଲଗେଇ ମିର୍ଚା ଜଗେଇ। ହଉ ରେ, ହଉ ରେ, ହଉ। ଲହର ଲଗେଇ ମିର୍ଚା ଜଗେଇ। ହଁ, ହଁ। ତୋରେ ନେଇ ମୋର୍ ରେ ଖୁସା ଟିକଲି ବସା। ହଁ, ହଁ। ଖୁସା ଜାନି 6 ପଏସା, ଖୁସା ଜାନି ଅନେକ। ସତେ କେଁ? ତମକେ ନୁରୁଥିଲା ଗୋ ବାଡ଼ି ଗାର ଜନେ। ଯେ ମାମୁଁ ଗୋ, ମତେ କିଏ ଗୁଟେ ନୁରୁଥିଲେ ବୋଲୁଛେଁ? 2-3 ବରଷ ନି ଦେଖଲେ କିନି ଗୋ, ହେତିର୍ ଲାଗି। 2-3 ବରଷ ଦେଖି ନି ପାରଲେ ଯେ ହେତିର୍ ଲାଗି ନୁରୁଥିଲେ। ସାମାନ ଠିକ୍ ଅଛେ କି ନି ବୁଝୁଲି? ହଏ, ବାସ୍। ଆର୍ କାଣା ଜାନିଛୁ? ନାଇଁ ଖାଇଲା କାଣା, ଯଦି ଦେଖିଦେଲୁ ବୋଲେ ତୋର ମନ ଶାନ୍ତି ହେଇଯିବା। ସତ୍ କଥା ଗୋ, ଖାଅନ୍ ଦେଖବାଟା ବଡ଼ ନାଇଁ କେଁ? ମାମୁ ଗୋ, ଆର୍ କାଣା ଜାନିଛ? ମୁଇଁ ଜାନେ ତୋତେ ପଚରାତି। ନାଇଁ ଜାନି। କେଭେ ଆର୍ ସୋର୍ ପାଇବୁ? ମୁଇଁ ତ ଜାନିଛୁ ମୁଲୁ ଅଣିଜିଆ ତ। ହେ ପିତା ଭଦ୍ରସେନ ମହାନା ଜଟିଲା, ନା ଦେଇଛନ୍ କୁଟିଲା ଗୋ ମାମୁ, ନା ଦେଇଛନ୍ କୁଟିଲା। ହେ ପିତା ଭଦ୍ରସେନ ମହାନା ଜଟିଲା, ନା ଦେଇଛନ୍ କୁଟିଲା ଗୋ ମାମୁ, ନା ଦେଇଛନ୍ କୁଟିଲା। ଦାଦା ଚନ୍ଦ୍ରସେନ ବହୁ ନା ରାଧିକା, ଗୁଟେ ଚାଉଲରେ ଗଢ଼ା ଗୋ ମାମୁ, ଗୁଟେ ଚାଉଲରେ ଗଢ଼ା। ହେ ବନା ତ ବନା କୁସର ବନା, ମୁଇଁ ହେଉଛେଁ ତନା ବନା। ବନା ତ ବନା କୁସର ବନା, ମୁଇଁ ହେଉଛେଁ ତନା ବନା। ହାପର ମାରଲେ ଲୋକ୍ ହେନ୍ତା ହେସନ୍। ତତେ ନି ମାରବାର। ତତେ ହାପର ମାରୁଛେ କେଁ ବୋଲଛେ? ମତେ ମାରି ଦଉଛେ ଯେ। 2 ବରଷ ଛାଡ଼ତିନି, ହାପର ମାରତା ନି। ତତେ ନି ମାରବାର। ମାମୁ ଗୋ, କଥା ଥି ଅଛେ। ବୋଲେ ମୋର୍ ନାଁ କାଁ ହେଲା? ଏକ ନମ୍ବର ବୁଝଉଛୁ। ମୁଇଁ ତ ଏକ ନମ୍ବର ବୋଲି ଭାବୁଛେଁ। ମୁଇଁ ଜାନିଛେଁ। ଏକ ନମ୍ବର ବୁଝଉଛୁ। ହଁ। ମୁଇଁ ତତେ ଇନା ପଚରାନି। ତମେ ତ କହେଲ ନା କହ ବୋଲ, ମୁଇଁ କହେଲି। ଇ ତୋର ନାଁ କେ ଜୁହାର। ହଏ ଗୋ। ତତେ ଗଲେ ଜୁହାର। ଭଲେ ଥା। ଜୁହାର ମା ତତେ। ବ୍ୟାଗ ବୁଗା ବଲକି ଗଲେ କିନି ହେନ୍ତା ହେଇଯାଇଥିବୁ ନ। ଆରେ ଆଡଜଷ୍ଟ ଘା କରତୁ କାଁ ମତେ? ଆରେ। ନି ହେଲା କଥା ନି କହେବ ନ ଗୋ। ନାଇଁ, ନାଇଁ, ମୋର୍ ଅମିତ ଆଜ୍ଞା କେ ଘା ଭିତରେ ଭିତରେ ଟିକେ। ମାମୁ ଗୋ। ମୁଇଁ ତତେ ଇନା ପଚରାନି। ବୋଲେ କେନ୍ଟା ପଚରଉଥିଲା ବୋଲଛେ? ଏଭେ ଚାର୍ ଅଙ୍ଗଲିଆ ଚଲୁଛେ ଭାଇ। ଚାର୍ ଅଙ୍ଗଲିଆ ନି ଚଲବା ବୋଇଲେ? ତୋର ସେଟା। କେନ୍ଟା? ଲମ୍ହାଟା। ବୋଲେ ଭୋଟ ଭୋଟ ନି ଚଲବାର୍ ନ। ଏଭେ ଚାହିଁ ଯିବ ତୋର ଆଧାର କାର୍ଡ ଆନ ବୋଲୁଛନ୍ ଗୋ। ନମ୍ବର ଲିଙ୍କ ଅଛେ କି ନି ବୋଲଛନ୍ ବୋଲଛ? ତୋରଟା ଅନଲାଇନ କଲୁ ନ କି ନି ଆଧାର କାର୍ଡ? ଛି ରେ, ନାଇଁ ତ ଗୋ। ଇସ୍ ରେ, ବୋଲେ ତୁଇ ଶୁନ୍ ନି ପାଉଛୁ। କାଣା କେ ଶୁନ୍ ନି ପାଉଛେଁ? ହେ ଆଧାର କାର୍ଡ କେ ଲିଙ୍କ କର, ଲିଙ୍କ କର, ଲିଙ୍କ ନି ହେଲେ ନି ଚଲି ପାରୁ। ସତେ କେଁ? ଚାହିଁ ଯିବୁ। ବେଲେ ମାମୁ ଗୋ, ତମେ ଆଧାର କାର୍ଡର ନାଁ ପଚରଉଛ? ହଁ, ପୁତା ଅରିଜିନାଲ ହେ। ଅରିଜିନାଲ ଟା କହେତି। ହଏ। ତୁଇ ଫେର୍। ସେ ବେଲେ ହେନ୍ତା ଥିଲି, ଏଭେ ନୁହୁ ଗୋ ମା। ବିଲକୁଲ ନାଇଁ ସେ। ନାଇଁ, ନାଇଁ। କିଏ ଜାନିଛେ ମା? ପଚରା, ଇ ଗାଁ କେ ମୁଇଁ 3 ନମ୍ବର ବରଷ ଇଟା, କେନ୍ ଦିନେ କିଏ କହିଦେବା କାଁ ରେ ଢୁଲିଆ, ଏନ୍ତା ଲମ୍ହା ଚଉଡ଼ାଟା ବୋଲିକିରି। ନାଇଁ ତି ବନେଟା। ଯେଭେ ଦେଖଲେ ଗୁଟେ ରାସ୍ତା ଥି ଆଉଛେ ଆର୍ ଗୁଟେ ରାସ୍ତା ଥି ଯାଉଛେ ଗୋ। ସତେ କେଁ? ମାମୁ ଗୋ। ତୁଇ ସିନା ରୋଡ ବଦଲି ଦଉଛୁ। କାଣା କେ ବଦଲି ରେ ଗାଡ଼ସୁଆ? ସୋର୍ କରୁଥିଲୁ ହେ? ହଏ। ମାମୁ ଗୋ, ବୋଲେ ଆଧାର କାର୍ଡ ନାଁ କହିଦେମା। ହଁ ବେଟା। ଏଁ? ହଁ, ହଁ। ଏ ବାଦଲ ତରେ ତରା ଜୁହୁଲ ଜୁହୁଲ ଗୋ ଢୁଲିଆ। ଆର୍ ମୋର୍ ଚେହେରା ପୁରା ମଲି ଫୁଲ୍। ଦେବ କାଁ ଗୁଟେ? କାଣା ଗୋ? ଫୁଲ୍ ବୋଇଲ ଯେ, ମଲି ଫୁଲ୍ ବୋଇଲ ଯେ, ସବୁ ପାଲେ ମିଲସି, ହେଟା ନି ମିଲେ କି ନି? ଯଦି ଗାଁ ଭିତରେ ବି ଥିବା ଗୋ। ମଗୁଥିସି। ମାମୁ ଗୋ। ଯେତି ଗାଁରେ ଗୁଟେ କୁଚି ହେଇ। ଏ ବାଦଲ ତରେ ତରା ଜୁହୁଲ ଜୁହୁଲ ଗୋ ଢୁଲିଆ। ଆରେ ମୋର୍ ଚେହେରା ପୁରା ମଲି ଫୁଲ୍। ବାଦଲ ତରେ ତରା ଜୁହୁଲ ଜୁହୁଲ ଗୋ ଢୁଲିଆ। ମୋର୍ ଚେହେରା ପୁରା ମଲି ଫୁଲ୍। ଏ ନାହା ମୋର୍ କୁଟିଲା ମା ଗୋଟେ ଜଟିଲା। ମୁଁ ଆସିନେ ଜନମର ଗରମ ଆଦର ଜନେ ହଉ ତତେ। ତୁଇ ମତେ ଜୁହାର କଲା ବୋଲଛୁ? କାଁ ସେ? ମୁଇଁ ତୋତେ ଜୁହାର କରମି କା ରେ, ମା ପର କୁହା। କାହାକେ ସେ କଲା ଗୋ? ତୁଇ ଉଆସେନ୍ଟା। ହେ ଗୋ। ବୋଲେ ମୋର୍ ପାଖେ ନେଇ ଆବୁ ମା। ମା, କାଁ ହେଲା ଯେ? ଥୁରଘୁଚ, ଥୁରଘୁଚ। କାଁ ହେଲା ଯେ ଗୋ? ଏ, ଯେ ଉଆଁ ଦିନେ ଜନମ ହେସି ତାର 15 ହେବା ବାଜଲେ ଲୋକ ମରସନ୍। ଯେ ତୁମେ ବିଶ୍ୱାସ କରସ? ତୁଇ ମତେ ସଙ୍କଲିବାର ପିଲା ନି କରବାର ତ। ହଏ, ତତେ ଲାଇ ନି। ମୋର୍ ବୁଆର ମୁଇଁ ଓନ୍ଲି ୱାନ୍, ଗୁଟେ ନ ଖୁଟି। ହଏ। ଗୁଟେ ଖୁଟି ଅଛେ ବୋଲି ହନ୍ଦଲଉଛେଁ। ତତେ ଲାଇ ନି। ମା ହାଗୋ ମା। ମାମୁ ଗୋ, ତମେ ହେନ୍ତା ବୁଝଲ। କେନ୍ତା ସେ? ମା, ହେନ୍ତା ନାଇଁ ସେ ଗୋ। ଏ ନା ମୋର୍ କୁଟିଲା ମା ଗୋଟେ ଜଟିଲା, ଉଆଁସ ଦିନେ ଜନମ ମୋର୍ କରମ ଫାଟିଲା। ନା ମୋର୍ କୁଟିଲା ମା ଗୋଟେ ଜଟିଲା, ଉଆଁସ ଦିନେ ଜନମ ମୋର୍ କରମ ଫାଟିଲା। ମୋର୍ କାନେ ପିନ୍ଧି ଅଛେ ଦୁଲ ଫୁଲ ଗୋ ଢୁଲିଆ, ମୋର୍ ଚେହେରା ପୁରା ମଲି ଫୁଲ। ଏ ବାଗତରେ ତୋରା ଝୁଲ ଝୁଲ ଗୋ ଢୁଲିଆ, ମୋର୍ ଚେହେରା ପୁରା ମଲି ଫୁଲ। ଗାନା ସାଲେ ଭଟ୍ଟା। ଗାନା ସାଲେ ଭଟ୍ଟା। ହଁ, ହଁ। ପାଣି ଖାଉଥିଲା ପାତଲ ଘଣ୍ଟା। ବେଗା ବଙ୍ଗଲା ଭାଟି। ହଁ, ହଁ। ଧର ଘୁଡ଼ା ଘର ରେତକୋ କାଠି। ଗାନା ବିଜେପୁର। ମୋଟର ଚାଲେ ଘୁର ଘୁର। ନାଇଁ ଚାଲତା। ଗାନା ସିମ ତିଲା। କଣ୍ଟିଆ ମାଇଲେ ବିଷ ଗଲା। ମନେ ହେଲା। ଏ ହରିପାଲି ହଟା ଟାଲ। ହଁ, ହଁ। ଜିରା ପଟା ଧରି ଘରକେ ଚାଲ। ଚାଲି ବସ, ଖରା ହେବା। ସଗର ବୁଝି ସକମା। ହଏ, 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 ହଏ। ଇଆଡ଼େ ସିଆଡ଼େ ନେଇ ହେଇକିରି ହଏ ଗୋ ବାଣୀ, ଖଟ ପାର ଟିକେ ବସମା। ବହୁତ ଥିନି। ବୁଆ ଗୋ, ସବେ ବସଲେ ଯେ ତୋର ଗନ୍ଧୁଆ ନେଇ ଛିଡ଼ିଲା। ମୁଇଁ ଟିକେ ବସିଦେଲେ ତୋର ଗନ୍ଧୁଆ ଛିଡ଼ି ଯାଉଛି। ହେମାନେ 25 କେଜି ଲେଖା ଅଛନ୍, ତ ବୁଆ କୁଇଣ୍ଟାଲେ ଅଛୁ। ତୋର ଗନ୍ଧୁଆ କୁହି ଯିବା ନ କିନି। ହଏ, ତତେ ଲାଇ ନେ। ଖଟ ଖୁଟା ଭିଜେଇ ଦଉଥିବୁ କିନି। ଆଗରେ ରହିଖିଆ। ନାଇଁ, ନାଇଁ, ଭିଜଲେ ଗନ୍ଧୁଆ କୁହି ଯାସି। ହେଲା କଥା ନାଇଁ। ଏ ମା। ମାମୁ ଗୋ। ଇ ପେଠାକେ ଦେଖଲା କି ଗଞ୍ଜା ଫଡ଼ ଫଡ଼ଉଛେ ରେ। ତୁଇ ହେନ୍ତା ହେଲେ ମୁଇଁ ପଲାମି। ବୁଆ, କାଁ ହେଲା ଯେ ତୁଇ ଗଲେ? ତୁଇ ଉତ୍ପାତ ହେଇ ମରୁଛୁ ଗାଡ଼ସୁଆ। ନାଇଁ ଗୋ ମାଇ, ପେଠାକେ ଦେଖଲା କି ଗଞ୍ଜା ଫଡ଼ ଫଡ଼େଇକି ଦୌଡୁଛେ। ସତେ ବସ କେଁ? ମାମୁ ଗୋ, ହେ ଗୁଟା ଚାଉଲା ଗରମ ରାଧିକା ଗୁରି, ବୋ ରାଧିକା ଗୁରି, ବୋ ରାଧିକା ଗୁରି। ଆର୍ ଦେଖିଲେ ରସିଏ ପିରେ ହେବେ ନଗାରି। ହେ ଗୁଟେ ଚାଉଲା ଗରମ ରାଧିକା ଗୁରି, ବୋ ରାଧିକା ଗୁରି, ବୋ ରାଧିକା ଗୁରି। ଆର୍ ଦେଖିଲେ ରସିଏ ପିଲେ ହେବେ ନଗାରି। ଏ ଦାଦା ମୋର ଚନ୍ଦ୍ରସେନା ଗୁଟେ ରହୁଛେ, ଘରର ଭଲ ମନ୍ଦ କଥା ନାଇଁ ଜାନୁଛେ। ଦାଦା ମୋର ଚନ୍ଦ୍ରସେନା ଗୁଟେ ରହୁଛେ, ଘରର ଭଲ ମନ୍ଦ କଥା ନାଇଁ ଜାନୁଛେ। ଆର୍ ଓଡ଼ିଆଟା ପୁରା ବିଲକୁଲ ଗୋ ଢୁଲିଆ, ମୋର୍ ଚେହେରା ପୁରା ମଲିକୁଲ। ଏ ବାଦଲ ତରେ ତୋରା ଝୁଲ ଝୁଲ ଗୋ ଢୁଲିଆ, ମୋର୍ ଚେହେରା ପୁରା ମଲିକୁଲ। ରସ। କହା ଗୋ? ଆଗୋ ରସ। ଆହା। ଚାଲେ କହିଲେ ମୁଁ ଭୁଲାସ। ହେବା ନାଇଁ। ବଲିଆ ମାଛର କାତି। ଦେ ଛାଡ଼ି ଦେ, କଲେ କଲେ। ତମକେ ଦେଖଲା ଦିନୁ ହୋଏ ଗୋ ବାଣୀ, ଧକ୍ କଲା ହେ ମୋର ଅମିତ ଦଦାର ଛାତି। ତୁକି ଆଗୋ ନାଇଁ ଧକ୍ ଧକେନ। ଉଠାମି ବୋଲଛେ ଗା ଫେର୍। ଇସ୍ ରେ। ଓଏ, ତୁଇ ହେ ମନ କ ଦେଖ, କେନ୍ ଯାଉଛୁ ଗୋ? ଖାତାକେ ତଲ୍ କରି ଦଉଛନ୍। ହଁ, ହଁ। କିଏ ରେ? ନରସିଂହ ମିଶ୍ର କୁକୁରା ଫାରମ। ଅଣ୍ଡା ଖାଇବ ଗରମ ଗରମ। ନାଇଁ ଖାତି। ମାଛ ଖାଇବ ପିସ୍। ଖିସଉଥା। ଏନ୍ତା ବାଣି ଦେଖଲେ ମୁଇଁ ମାରତି ଗୁଟେ କିସ୍। ହେ ମୁହେଁ ପଗନି ପଡ଼ତାନ। ହେତାକେ ଦେଖିଥିଲି ଯେ ମୋର୍ ମନ୍ ନି ବୁଝୁଥାଇ ଗୋ ମା। କିଏ ରେ? ଚାନ୍ଦା ନା ଖର୍ଚ୍ଚା କର। ଆହା। ଘର ଦୁଆର ଟିକେ ପରଛା କର। ଓଏ ଗୋ। ଏ ନନି ସୁକୁମାର। କହ, କହ। ସକାଳ ଧୁଆ ଛାଏ ତଲ। ନାଇଁ ହେତା। ଭଲ ଟିଭି ଅଛେ ହେଲେ। ଦେଖତୁ ତୁଇ ମନ କଲେ। କାହାକେ? ଏ ବାଣି ମୋର୍ ହେଲେ। ଓଏ ଗୋ। ବୋଲେ କଲେ କି ଆମର କିଷାନ ମିଡ଼ିଆ ଘା ବୁଲେଇ ନେତେ ମୋଟର ସାଇକଲେ। ମତେ ଡର ଲାଗ୍ସି ଗୋ। ଡର ଲାଗ୍ସି? ମୋଟର ସାଇକଲକେ। ହେତେ ଦିନ ଅସାଜିଆ ହେଲୁ ନା। ମାମୁଁ ଗୋ, ଆର୍ କାଣା ସେ ଜାନିଛ? ମୁଇଁ ଜାନଲେ ଆର୍ ତୋତେ ପଚରାତି? ବୋଇଲେ ନାଇଁ ଜାନି। ମାମୁଁ ଗୋ। ଏ 16 ଚାଇରେ ମତେ ହେଲା 17, ଏ ହେଲା 17, ଏ ହେଲା 17। ଆର୍ ଘୁମେଇ ଆନୁଛେ ମତେ ପିରତି ଜର। ଏ 16 ଚାଇରେ ମତେ ହେଲା 17, ଏ ହେଲା 17, ଏ ହେଲା 17। ଆର୍ ଘୁମେଇ ଆନୁଛେ ମତେ ପିରତି ଜର। ଏ ବିନା ଦାନ୍ତେ ସେ କାକୁଆ ବେଲାରି ପାନ। ସାରା ରାତି ନିଦ ନାହିଁ, ଦେଖେ ସପନ। ବୁଆ, ତୁଇ ସାରା ନିଦ ନାଇଁ, ତୁଇ ସପନ ଭେଟୁଛୁ। କେତେବେଲେ ଆଉ ରାତି ଶୁଇମି ରେ ଗାଁର ଛୁଆ, ଡ୍ୟୁଟି ଦେଖୁଛୁ କି ନି? ଇସ୍ ରେ, ଯବି ତୋତେ ନିଦ ନି ପଡ଼ବା, ହଁ। ଗୁଟେ କାମ କରବୁ। କାଣା କରମି ଗୋ? ଫେଭିକ୍ୱିକ୍ ଟିକେ। ହଁ। ମାତ୍ର 5। ତେ କେନ୍ତା କରମି? 5 ଟଙ୍କା ଦେଇକରି ଘିନି ଆନବୁ। ହଁ। ଆଁଖ ତରା ତରା ଚିପକେଇ ଦେବୁ ଓ ଚିନ୍ତା ଶୋଇବୁ। ଓରେ ଗାରସା, ମୋର୍ ଆଁଖ ଫୁଟି ନି ଯାଏ? ଫୁଟି ଯିବା। ହଁ। ଶୁଇଥିବୁ ନା ଆଁଖକେ ଲୁମି ଦେଇଥିବୁ। ବିନା ଝୁରା ଥିବି, ଆଁଖକେ ଲୁମି ଦେଇଥିବୁ। ହଁ, ଲୁମି ଦେଇଥିବୁ। ଏ ବିନା ଦାନ୍ତେ ସେ କାଗୁଆ ବେଲାରି ପାନ। ସାରା ରାତି ନିଦ ନାହିଁ, ଦେଖେ ସପନ। ବିନା ଦାନ୍ତେ ସେ କାଗୁଆ ବେଲାରି ପାନ। ସାରା ରାତି ନିଦ ନାହିଁ, ଦେଖେ ସପନ। ଆର୍ ମହନକେ ହସେ ମୁହୁଲ ମୁହୁଲ। ମୋର୍ ଚେହେରା ପୁରା ମଣିପୁର। ଏ ବାଦ ତୋରେ ତୋରା ଜୁହୁଲ ଜୁହୁଲ ଗୋ ଢୁଲିଆ। ମୋର୍ ଚେହେରା ପୁରା ମଣିପୁର। କିଏ ରେ? ଗାନା ବୁଡ଼ି ସିଲି। ଓଏ ଗୋ, ଓଏ ଗୋ। ଠୁମରା ଲାଗଲେ ତେ ଉନଲି। ଉନଲି ପକା। ଗାନା ବାହାଲ ବୁକା। ଓଏ ଗୋ। ଆଗୋ ମାଣି ଶୁଣାଇଛେ ଗୁହାଲକେ ଢୁକା। ଆରେ। କିଏ ରେ? ଗାନା ପଦମପୁର। ହଁ, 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 ହଁ। ପଇସା ଦେଇ ଘତାନୁର। ହଁ। ଭାଟ ବାହାଲି ଓ ମାମୁରା। ଆଗୋ ବାଣି ବେଲଠୋ ତୋର ଘତାନୁରା। କିଏ ରେ? ହଏ ଗୋ ମୋର୍ ମହୁଲ ଗଛ। ନେଇ ବିହା ହେଇ ହେନ୍ତା ଅଛ। ହଏ ଗୋ ମୋର୍ ସେମେଲ ଫୁଲ। ହସି ଦେଖା ମୁଲ ମୁଲ। ହଏ ଗୋ ମୋର୍ ନିଆଲି ମଲି। ଆମର ଏ ସର୍ବେଶ୍ୱର ହେବା କାଁ ତୋର ସାଙ୍ଗର ଜୁଲି। ଦରକାର ନାଇଁ ନା ଗୋ। ସିଙ୍ଗିଲ ଥିବୁ, ବଣିଆ ଥିବୁ ମାମୁଁ ଗୋ, ଦୁଆରୀ ହେଲା ବଡ଼ା ଦୁଃଖ ଗୋ। କିଛି ନାଇଁ ଗୋ ମା, ସବେ ଖାଇଲେ ଯେ ତୋର ଖଲି ଅଁଠା ନି ହଉଛେ, ହେ ବିବ୍ରା। ଯେ ମାମୁ ଗୋ, ତମେ କେନ୍ତା ମୋର୍ ନାଁ କାଁ ପଚରାଲ? ଯା ପିଲାକେ ଆହା କର, ତୋତେ ଭଗବାନ ଆହା କରବେ। ଛି ରେ, ଭଗବାନ କେନ ଅଛନ୍ ଦେଖିଛୁ? ଭଗବାନ ତ ତୁଇ ଜାନିଛୁ, ହେଟା ଭଗବାନ ଗୋ ମା। ଯେ ମାମୁ ଗୋ, ତମେ କେନ୍ତା ମୋର୍ ନାଁ କାଁ ପଚରାଲ? ତମକେ ମୁଇଁ କଥା ପଚରାମି ବୋଲୁଛେଁ। କାଁ ହେଲା ଗୋ? କାଁ ହେଲା ଯେ? ଯେନ୍ ଥଣ୍ଡା ଲାଗୁଛେ, କେକରେ କୁରି ସେକରେ ଯିବୁ ଗୋ। ଲାଗବା। ଯେ ମାମୁ ଗୋ, ମୁଇଁ କାଣା ପଚରାମି ଜାନିଛ? କାଣା ପଚରାବୁ ରେ ମା? ମା, ତୁମେ ମୋର୍ ବହୁକେ ଦେଖିଛ କେଁ ବୋଲୁଛେଁ? ତମର ବହୁ? ହଁ ଗୋ। ତମର ବହୁ ତ ତମର ବହୁ, ମୁଇଁ ତାର ସେଟା ବି ନାଇଁ ଦେଖବା। ସେଟା ବୋଲେ କେନ୍ଟା? ତାର ଦୁଇ ଆଙ୍ଗୁଲ। ଦୁଇ ଆଙ୍ଗୁଲ ବୋଇଲେ? ତାର ସେ ଫଟୁ। ବୋଲେ ଛୋଟା ବୋଲୁଛ? ଛୋଟା ବାଲା। ବୋଲେ ତୁମେ ସତେ ନାଇଁ ଦେଖି? ତାର ସେଟା ବି ନାଇଁ। କାଣା ଗୋ? ଚାର ଆଙ୍ଗୁଲିଆ। ମାମୁ ଗୋ, ବୋଲେ ତୁମେ କିଛି ବି ନାଇଁ ଦେଖି? ତାର ଫଟୁ ବି ନାଇଁ କି ତାର ସେଟା ବି ନାଇଁ। ଆଧାର କାର୍ଡ ବି ନାଇଁ ବୋଲୁଛ? ନାଇଁ ଗୋ ମା। ଇ ଭାଇ କେ କାହିଁ କେ ଗଲା ବୋଲୁଛେ ଗୋ? ଏ ବୁଆ, ଇ ଗାଁର ସେ ଗହତିଆ ଘରକେ ବୁଲି ଯାଇଥିବା ରେ। ଗହତିଆ ଘରକେ ଯାଇଥିବା ବୋଲୁଛ? 3 ବରଷ ହେଲା ନ କିନି ଅସାଜିଆ ହଉଛେ ବୋଲେ ଯାଏସି ବୁଡ଼େ ମାରି ଦେମି ବୋଲିଥିବା। ସତେ କେଁ? ମାମୁ ଗୋ, ଏ କାହିଁ ଗଲା ବହୁ ମୋର, କାହିଁ ଗଲା ବହୁ ମୋର, ଏ ନାଇଁ ପାଲି ସତେ, କାହିଁ ଗଲା ବହୁ ଗୋ। ଆହା। ଏ ମାମୁ କହ ଗୋ ମତେ, କାହିଁ ଗଲା ବହୁ ଗୋ। ଏ ମା, ବୁଲି ଯାଇଥିବା। ଢୁଲିଆ ମାମୁ କହ ଗୋ ମତେ, କାହିଁ ଗଲା ବହୁ ଗୋ। ନାଇଁ ବଇଲି ଯେ, ନାଇଁ ବଇଲି ଯେ। ମା, ଦେଖିଛ ବୋଲେ କହ, ଜିନିଷଟା ଘିନି ଦେମି ଗୋ। ଜିନିଷ ବୋଲେ? ମାମୁ ଗୋ, କାଣା ଘିନି ଦେମି ଜାନିଛ? କାଣା ଗୋ ମା? ମା, ମୁଇଁ ପୁଡ଼ିଆ ଏତେ ଘିନି ଦେମି ଗୋ। ପୁଡ଼ିଆ? ଛେଲ୍ ଲେଖା କପଲଉଥିବୁ ରାତ ଆର୍ ଦିନ। କପଲଉଥିଲେ କାଁ କରବୁ? ଇଆଡୁ ଫେର୍ ବିଞ୍ଜି ବାହାରିଲେ ତ ପଛାଡୁ। ଏ କାହିଁ ଗଲା ବହୁ ମୋର, କାହିଁ ଗଲା ବହୁ ମୋର, ନାଇଁ ପାଲି ସତେ, କାହିଁ ଗଲା ବହୁ ଗୋ। ଏ ମାମୁ କହ ଗୋ ମତେ, କାହିଁ ଗଲା ବହୁ ଗୋ। ଏ ମାମୁ କହ ଗୋ ମତେ, କାହିଁ ଗଲା ବହୁ ଗୋ। ଏ ରେ, ବାଲ ତେରା ଚିକ୍ ରେ, ତୋର ଗାଲ ତେରା ଚିକ୍। ହାୟ ଗୋ, ହାୟ ଗୋ, ହାୟ ଗୋ। ବାଲ ତେରା ଚିକ୍ ରେ, ତୋର ଗାଲ ତେରା ଚିକ୍। ହଁ, ହଁ। ତୋର ନୋଟା ଛାଡ଼ି ବାଣି ଲାଇନ ମରାସି। ପଇସା ମିଲବା ଭେ। ହେତି ଭେଲ୍ ନେଇ, ହେତି ଭେଲ୍ ନେଇ। ସତେ ବସ। ଅସାଜିଆ ହେଲୁ ବୋଲେ ଫର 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 ଫର। ମାଘରେ ରହିଖିଆ। ଏ ରେ, ଚାର କୋଣ କେ ଚାରଟା ବାଟି। ଚାର କୋଣ କେ ଚାରଟା ବାଟି। ହଏ ଗୋ। ମଝି ଅଛେ ଇସ୍କୁଲ। ହଁ, ହଁ। ଖାଇଲା ବେଲକେ ଖାଇସ ବାଣି, ଗିରାଲା ବେଲକେ ମସ୍କୁଲ। ହଏ। ହେଥିର୍ ଲାଗି ମୁଇଁ ଗିଲୁଥିନି ଯେ ପାଏନ୍ ନି ହେଇଥି ଯେ ପାଏନ୍ ମାଗୁଥିଲି ନାଇଁ କି? ଗିଲା ବେଲକେ ଗିଲି ଦଉଛେ, ଜିରାଲା ବେଲକେ, ଇ ବାବୁ, ଇ ବାବୁ, ମୋର ଏସିଡ୍ ଟେକୁଛି। ଓଏ। କେନ୍ତା ଡାଙ୍ଗ ଡାଙ୍ଗ ଛାଚା, ଡାଙ୍ଗ ଡାଙ୍ଗ ଛାଚା। ମାମୁ ଗୋ, ଏ ଖୁଜି ଖୁଜି ପରା ପରା ଶୁଖି ଗଲା ନ ଚେହେରା। ଖୁଜି ଖୁଜି ପରା ପରା ଶୁଖି ଗଲା ନ ଚେହେରା। ବହୁ ମୋର ସରମଲି ଯାଇଥିବା ପରା ବୁଲି। ଆର୍ ଯେତେ ମନା କଲେ ମାମୁ, ଯେତେ ମନା କଲେ ମାମୁ, ଯେତେ ମନା କଲେ ମାମୁ, ଯେତେ ମନା କଲେ ମାମୁ, ହୁଏତ ଏ ବହୁ ନାଇଁ ମାନେ ସତେ, କାହିଁ ଗଲା ବହୁ ଗୋ। ଏ ମାମୁ କହ ଗୋ ମତେ, କାହିଁ ଗଲା ବହୁ ଗୋ। ଏ ମାମୁ କହ ଗୋ ମତେ, କାହିଁ ଗଲା ବହୁ ଗୋ। ଲୋକେ ଦେଖଲେ କହେବ, ତମ ନନୀ ତମକେ ଖୁଜୁଥିଲେ ବଲବ ଗୋ। ତମ ନନୀ ତମକେ ଖୁଜଉଥିଲେ ବଲମି। ନାଇଁ ଗୋ, ତମ ନନୀ ତମକେ ନୁରୁଥିଲେ ବଲବ। ନୁରୁଥିଲେ ବଲମି। ହଏ ଗୋ। ତମେ ସେ ନିନି। ମା, ତୁଇ ବଜଉଥିବୁ ଗିନି ଗୋ, ମୁଇଁ ଆର୍ ଯାଉଛେଁ ନ। ତତେ ଲାଇନି। ଏ ମା, ଯିବ ନ? ହଏ ଗୋ। ସତେ ଯିବ? ସତେ ଗୋ। ଯେ ଯିବାଟା ଯିବ ପୁତା। ଫେର୍ କାଁ ହେଲା? ନିନ୍ଦା ନେଇ, ନିନ୍ଦା ନେଇ। ହଏ ଗୋ। ଗଲା ଗଲା ବେଲକେ ମତେ ହେ ଚଟନି ଚୁଟନା ଟିକେ, ଆଚାର ଉଚିରି ଟିକେ ଦିଅ ଆର୍ ଯିବ। ଯେ ମାମୁ ଗୋ, ଚଟନି ଚୁଟନା ଆଚାର ଚୁଟି ଦିଅ ବୋଲୁଛ। ହଁ ପୁତା। ହାଁ? ଓଏ। ବୋଲେ ଦେଇଦେମା। ଟିକେ ଦେ ଦେ, ଚାଟି ଦେସି ଆ, ଚାଟି ଦେସି। ନା ରେ ରହିଛା, କାଣାକେ ଚାଟବୁ ଗୋ? କୁକୁର ମାନେ ଚାଟସନ୍ ଗାଡ଼ସନ୍। ମତେ ତୁଇ କୁକୁର ବୋଲି ଭାବିନେ। ସତେ କେଁ? ମତେ ତୁଇ କୁକୁର ବୋଲି ଭାବିନେ। ମାମୁ ଗୋ, ବୋଲେ ତୁମେ ଚଟନି ଖାଇବ। ଏ ମନ କାଗଜର ପରଦା ଭିତରେ ରେ, ମୋର୍ ଦିହିର ଛାତିର ତଲେ। ମନ କାଗଜର ପରଦା ଭିତରେ ରେ, ମୋର୍ ଦିହିର ଛାତି ତଲେ। ଏ ମୁଇଁ କାଁ ବୋଲି କହେମି କାହାକେ, ଏ ମୁଇଁ କାଁ ବୋଲି କହେମି କାହାକେ, ଲେଖିଛେଁ ରେ ତୋର୍ ନାଁକେ, ଇ ମୋର୍ ଦିଲ୍ ଭିତରେ ଲେଖିଛେଁ ରେ ତୋର୍ ନାଁକେ। ମୋର୍ କାଗଜର ପରଦା ଭିତରେ ରେ, ମୋର୍ ଦିହିର ଛାତିର ତଲେ। ମୋର୍ କାଗଜର ପରଦା ଭିତରେ ରେ, ମୋର୍ ଦିହିର ଛାତିର ତଲେ। ଏ ମୁଇଁ କାଁ ବୋଲି କହେମି କାହାକେ, ମୁଇଁ କାଁ ବୋଲି ଦେଖାମି କାହାକେ। ମାମୁ ଗୋ, ଲେଖିଛେଁ ରେ ତୋର୍ ନାଁକେ, ଇ ମୋର୍ ଦିଲ୍ ଭିତରେ ଲେଖିଛେଁ ରେ ତୋର୍ ନାଁକେ, ଇ ମୋର୍ ମନ୍ ଭିତରେ ଲେଖିଛେଁ ରେ ତୋର୍ ନାଁକେ। ମାମୁ ଗୋ, ଆର୍ କାଣା ଅଛେ ଜାନିଛ? ମୁଇଁ ଜାନଲେ ତୋତେ ପଚରାତି। ଆର୍ ଯାହିଁ ଗଲେ ମୁଇଁ ଯାଉଛୁ ଚାଲି ଗୋ, ଏଇ ମୋର୍ ଛାଏ ଛାଏରା। ଆରେ ଧନ ପିରିଆ, ଆରେ ମୋର୍ ଆଖି ଝୁରା। ଆର୍ ନାଇଁ ପାଉଛେ ତୋର୍ ପତା ଠିକାନାରେ, ଖୁଜୁଛେ ଦୁନିଆ ସାରା। କେନ୍ ପିଞ୍ଜିରା ଥି ରହି ଯାଇଛୁ, ଆଗୋ ମୋର୍ ମନର ପାରା। ସରଗ ପାତାଲ ଗୁଟେ କରମି ରେ, ପାହା ଶୁଙ୍ଘି ଶୁଙ୍ଘି ଯିମି। ସରଗ ପାତାଲ ଗୁଟେ କରମି ଗା, ପାହା ଶୁଙ୍ଘି ଶୁଙ୍ଘି ଯିମି। ଡର ଭୟ ନାଇଁ ନ କାହାକେ, ଡର ଭୟ ନାଇଁ ନ କାହାକେ। ମାମୁ ଗୋ, ଲେଖିଛେଁ ରେ ତୋର୍ ନାଁକେ, ଇ ମୋର୍ ଦିଲ୍ ଭିତରେ, ଇ ମୋର୍ ମନ୍ ଭିତରେ, ଲେଖିଛେଁ ରେ ତୋର୍ ନାଁକେ, ଲେଖିଛେଁ ରେ ତୋର୍ ନାଁକେ। ହୋ, କେଲା କହିଦେବ? କାଁ ବୋଲମି? ତମର ନନୀ ତମକେ ନୁରୁଥିଲେ ବୋଲବ ଗୋ। ତମର ନନୀ ତମକେ ନୁରୁଥିଲେ ବୋଲମି। ହଏ ଗୋ। ତମେ ସେ ନିନି। ମା, ମୁଇଁ ଯାଉଛେଁ ନା ଗୋ। ନମସ୍କାର। ଭଲେ ଥା ଗାଡ଼ସା।